ພຸ້ນ ອາລິດຢູ່ໜ້າບ້ານພີ່ນ້ອງ ຢູ່ກັບແມ່ເພິ່ນ. ໃຫ້ແຕ່ເທີບໍ່ໃຫ້. ຄົນບໍ່ຂີ້ໄຫ້ເດ້. ບາຍບາຍ. ນັ່ງລົດໄຖພີ່ນ້ອງ ຊິໄປຂົນໄມ້ເນາະ ໄປຂົນໄມ້ຢູ່ນາສະຫຼອຍພຸ້ນລະ ຫາພໍ່ເຖົ້າເລີນກັບພໍ່ເຖົ້າຊ້າງ. ບໍ່ອອຍບໍ່ວ່າງ ວ່າຊິໄປຂົນຕອນເຊົ້າເນາະ ກໍເລີຍວ່າເຫັນພໍ່ເຖົ້າເລີນຂົນມາ ກໍເລີຍຊິໄປຂົນຕອນແລງ. ໂອ້ຍ ນ້ຳເປັນຈັ່ງໃດລະນ້ຳ? ຮະ? ນ້ຳຕົກບໍ່? ໂອ້ຍ ນ້ຳກິນຕົກຊ້ຳພີ່ນ້ອງເອີຍ. ນ້ຳກິນຕົກ ມັນໃຊ່ຕົກຕອນນັ້ນກໍໄປກັບພໍ່ເຖົ້າເລີນເຖົ້າຊ້າງເນາະພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມແລງ. ຍັງຫຼາຍຢູ່ບໍ່ເຖົ້າ? ເຮົາກໍຄົນກະວ່າຈັກຖ້ຽວ. ໄມ້ນະ 106 ຫຼັກພີ່ນ້ອງ. ຫັກມາ 35 ຫຼັກ. ໄມ້ 106 ຫຼັກ ຈ້າງເຂົາຕັດໃຫ້ ວ່າຊິມາອ້ອມເຮືອນນີ້ລະ. ສົງໄສກະແລ້ວນາພຸ້ນແຫຼະ ຈັ່ງຊິໄດ້ເຮັດ ເພາະວ່າຍາກ. ຊ່ວງນີ້ກໍຕົກກ້າ ຈັກໜ້ອຍກໍໄຖຫຸດນາເນາະ. ຄັນບໍ່ໄຖຫຸດນາແລ້ວ ຫຼືວ່າຈັ່ງໃດອີກ ແຜນການຍັງຫຼາຍຢ່າງຢູ່. ເຮືອນກໍວ່າຊິມ້າງ ຈັກຊິເຮັດອັນໃດກ່ອນ. ເຮືອນກໍວ່າຊິມ້າງພີ່ນ້ອງ ມ້າງອັນເພດານລົງ ແລ້ວຊິເບິ່ງປວກເບິ່ງຫຍັງຫັ້ນລະ. ຄັນວ່າປວກບໍ່ທັນກິນກໍຊິທາຢາກັນປວກ ແລ້ວຈັ່ງເຮັດເພດານໃໝ່. ຄັນວ່າປວກກິນເບິດກໍຊິມ້າງຮື້ໃໝ່ ເຮັດໃໝ່ເບິດເລີຍ ໃສ່ຫຼັງຄາເຫຼັກເອົາເນາະ ຊິໄດ້ຈົບບັນຫາ. ຍ້າຍອອກແລ້ວຄົນເນາະ. ຄັນທາຢາກັນປວກນະ ມັນກໍຊິປວກບໍ່ຂຶ້ນ ແຕ່ວ່າບໍ່ເຖົ້າບັດນີ້ ເພດານກໍໃສ່ເພດານເຫຼັກເບິດເລີຍ ຄານເຫຼັກເບິດ ບໍ່ເອົາໄມ້. ຢ່າງໜ້ອຍຄັນເຮືອນບໍ່ລົງ ມັນກໍບໍ່ລົງໃສ່ຫົວເນາະ. ອັນນີ້ມັນໄມ້ ມັນກໍຊິລົງໃສ່ຫົວ. ໄປພີ່ນ້ອງເນາະ ໄປຂົນໄມ້ຢູ່ນາພຸ້ນລະ. ເຫັດປວກພີ່ນ້ອງ ປາດ ດອກບັກໃຫຍ່ເລີຍ. ມາພໍ້ເຫັດປວກແລ້ວພີ່ນ້ອງ ປາດຂາ ບໍ່ໄດ້ເອົາສຽມມາຊ້ຳ ມາແວ່ເບິ່ງຊື່ໆ. ພໍ້ເຫັດປວກ ມາຈອບເບິ່ງພີ່ນ້ອງ ຫຼາຍມື້ແລ້ວບໍ່ໄດ້ມາຈອບ. ສຽງດັງກວດໂລດ ນີ້ ປາດໂທ້. ປາດໂທ້ ຂາບັກໃຫຍ່ເລີຍພີ່ນ້ອງ ປາດໂທ້ ເຫັດປວກດອກໃຫຍ່ແຮງພີ່ນ້ອງ. ດຽວເບິ່ງຫາໝູ່ມັນກ່ອນເນາະ ມາແວ່ເບິ່ງ. ປວກກຳລັງອອກ. ສາວລອຍເພິ່ນບັກກົກເຊືອກພີ່ນ້ອງ ວ່າຊິບັກແຕ່ຫຼາຍປີແລ້ວລະ ແຕ່ວ່າຫາກໍມີເວລາເນາະ ກໍເລີຍຈ້າງເຂົາເຈົ້າຕັດໃຫ້ຊະ. ຈັກມີໃສອີກກອງໜຶ່ງບໍ່? ຈັກເຂົາເຈົ້າຕັດຢູ່ໃນໃສອີກບໍ່ ວ່າຊະ. ໄດ້ເຫັດສອງດອກ ເອົາເມືອຈີ່ຕຳແຈ່ວ ເຫັດປວກ ດອກບັກໃຫຍ່ໜຶ່ງ ລອດຕາເຂົາ. ຈັກຢູ່ໃນໃສອີກບໍ່ ອັນບ່ອນໜຶ່ງ ບໍ່ແມ່ນໄມ້ນະ ເບິດເທົ່ານີ້ບໍ່ ຕົວ ຢູ່ລຸ່ມພຸ້ນ. ກົກຈິກພຸ້ນບໍ່? ບໍ່ຮູ້ພີ່ນ້ອງ ຈັກບ່ອນໃດແດ່ ສາວລອຍເພິ່ນມາມື້. ດຽວຊິຂົນໄມ້ຂຶ້ນກ່ອນເນາະ ບາດນີ້ໄດ້ເຫັດປວກມາໃຫ້ສາວລອຍຈີ່ຕຳແຈ່ວແລ້ວ. ພໍແລ້ວພີ່ນ້ອງ ດຽວຊິຂົນເມືອເນາະ ບາດນີ້ເອົາລົງໄວ້ຢູ່ເຮືອນພຸ້ນລະ. ມີອີກປະມານສອງລົດເນາະ ຢູ່ລຸ່ມ ປະມານສອງລົດກໍແລ້ວ. ຄັນບໍ່ຟ້າວຂົນໄປຢ້ານເຂົາມາລັກເດ້ພີ່ນ້ອງ. ອັນນີ້ກໍຈັກເຂົາລັກໄປແລ້ວວ່າຈັກ ຫຼາຍມື້ແລ້ວ ສາມມື້ ມັນໄກເດ້ ຢ້ານເຂົາມາລັກ ກໍເລີຍເອົາຕັດ. ຕອນແລກວ່າຊິໄດ້ຫຼາຍກວ່ານີ້ນະພີ່ນ້ອງ ຊິໄດ້ເປັນ 100 ຫຼັກພຸ້ນ ບໍ່ໄດ້ຕັດກົກຈິກ. ອັນນີ້ມັນດອກແລ້ວ ປະໄວ້ຫຼາຍປີໂພດ ເຫັນບໍ່? ກົກເຊືອກມັນດອກແລ້ວ ຄັນແມ່ນເຮົາຕັດຕັ້ງແຕ່ປີກ່ອນໆພຸ້ນນະ ຊິໄດ້ຮອດສຸດພຸ້ນ. ອັນນີ້ມັນດອກໄປເບິດລະ ກໍເລີຍວ່າໄດ້ແຕ່ສ່ຳນີ້ ແລ້ວໄດ້ຕັດອັນກົກຈິກເພີ່ມ ຈັ່ງວ່າໄດ້ 100 ນະພີ່ນ້ອງ. ສະເພາະກົກເຊືອກນີ້ຄືວ່າໄດ້ເທົ່າໃດ? 80 ປາຍ. ອັນໄດ້ຫຼາຍນຳກົກຈິກຊື່ໆເດ້. ເທີເລີນລາວໄຖຫຸດນາແລ້ວລະພີ່ນ້ອງ ລົດໄຖລາວກໍເລີຍໃສ່ຕີນຢາງມາ. ລົດໄຖເຮົາມື້ອື່ນພຸ້ນແຫຼະ ບໍ່ ຈັ່ງຊິຕົກກ້າເນາະ. ມື້ອື່ນກໍຕົກອີກຕາສຸດທ້າຍ ເຂົ້າຈ້າວກໍພໍເນາະ ນາບອຍ. ບອຍເອົາເຂົ້າປູກມາແຕ່ບ້ານ ເອົາມານຳແຕ່ອີ່ພໍ່ພຸ້ນ ມັນອ່ອນແຊບ. ສາວລອຍເພິ່ນຢາກໄດ້ ບອຍກໍເລີຍເມືອເອົາຢູ່ບ້ານເນາະ ມາຕົກຢູ່ພີ້ ມັນຈັ່ງຫອມແຊບ ອ່ອນພ້ອມ. ມັນຢາກແຂງ ເຂົ້າປູກອັນເຂົ້າຈ້າວອັນນັ້ນຢູ່ນາເຮົານະ. ເມືອບາດ ອີກ ຍັງອີກໄມ້ຈິກບາດນີ້. ໄປເມືອພີ່ນ້ອງ ບາດນີ້ດຽວເມືອຂົນລົງຢູ່ບ້ານເນາະ. ອີກສອງລົດ ອີກສອງລົດກໍແລ້ວເນາະ. ເຫັດປວກ ເອົາເມືອຈີ່ຕຳແຈ່ວ. ໄຟໄໝ້ມັນບໍ່ອອກແລ້ວ ມັນບໍ່ອອກໄຟໄໝ້ ມັນໄໝ້ເບິດນາ ມັນໂລດບໍ່ມີບ່ອນຍ້າຍ. ແລ້ວພີ່ນ້ອງ ຕົກກ້າແລ້ວເນາະ ຈັກຊິໄດ້ໄປຫາເຫັດອີກລອບ ເພາະວ່າຕົກກ້າແລ້ວນີ້ໄດ້ບໍ່ກີ່ມື້ນີ້ກໍໄຖຫຸດນາເດ້ ແລ້ວໄຖຫຸດນາພຸ້ນແຫຼະ ຈັ່ງຊິໄດ້ເລາະຫາເຫັດປວກ ຫາເຫັດລະໂງກ. ເຂົາວ່າເຫັດລະໂງກກໍເລີ່ມອອກແລ້ວໃດ໋ ເຫັດລະໂງກກໍເລີ່ມອອກແລ້ວໃດ໋ພີ່ນ້ອງ ເຫັນເຂົາໄດ້ແລ້ວໃດ໋. ຄັນເຮົາບໍ່ຕົກກ້າແລ້ວ ໄຖຫຸດແລ້ວພຸ້ນແຫຼະ ຊິໄດ້ໄປຫານຳໝູ່. ໂອ້ຍ ໄປເມືອບາດເຮົາ ພໍ່ຕາເລີນລາວກໍໄຖຫຸດນາແລ້ວແຫຼະພີ່ນ້ອງ. ລາວສ້າງກໍຊິແລ້ວແລ້ວ ເຫຼືອສາມໄຮ່ສຸດທ້າຍແລ້ວ. ນາແຖວນີ້ກໍນາເຮືອພີ່ນ້ອງ ເຂົາເຈົ້າເຮັດແຕ່ເຂດເທິງ ເຂົາເຈົ້າເຮັດນາຫວ່ານເບິດແຫຼະພີ່ນ້ອງ ແຖວເຂດນີ້ ເຂດໃກ້ນາສາວລອຍ. ເຂດນີ້ແມ່ນເຂົາເຈົ້າຫວ່ານເບິດເລີຍເນາະ ຂຶ້ນມາຮອດທາງພີ້ນະ ເຂົາເຈົ້າກໍຫວ່ານເບິດ. ທຸກມື້ນີ້ກໍເລີ່ມຫວ່ານເຂົ້າກັນເບິດ ຢູ່ໃນບ້ານກໍເກືອບວ່າເບິດບ້ານນະພີ່ນ້ອງ ເຂົາເຈົ້າຫວ່ານເຂົ້າເນາະ. ແຕ່ວ່າບາງຄົນກໍຫວ່ານບໍ່ທັນ ຝົນດີໂພດຈັ່ງຊີ້ ບາງຄົນກໍວ່າຊິຫວ່ານ ເພາະວ່າຝົນມາດີຊ່ວງແລກ ແລ້ວຫວ່ານມັນບໍ່ທັນກໍໄດ້ດຳຄືເກົ່າ. ປີໜ້ານີ້ນັ້ນ ຈັກວ່າເຕັມຢູ່ບໍ່ຈັກ ຄົນຫວ່ານເຂົ້າ. ປີນີ້ເຂົາເຈົ້າກຳລັງເລີ່ມເຮັດນາຫວ່ານຄືຝັ່ງໄທ. ຝັ່ງໄທເຂົາເຈົ້າເຮັດທັງນາຢອດເຂົ້າເອົາກັບຫວ່ານເຂົ້າເອົາ ນີ້ເດ້ພີ່ນ້ອງ ເຂົາເຈົ້າຫວ່ານເບິດແລ້ວແຖວນີ້. ໄປແຕ່ນີ້ເຂດຮອດພຸ້ນ ຫວ່ານເບິດເລີຍ ຈົນຮອດນາຊຸມເຮົາພຸ້ນແຫຼະເນາະ. ນາຕົວເທີລ້ຽງເທິງກໍນາເຂົາເຈົ້າ ເຂົາເຈົ້າກໍຫວ່ານເບິດແລ້ວ ແຖວເຂດນີ້. ຄັນໄດ້ເຂົ້າປີໜ້າກໍຄົງຊິຫວ່ານກັນເບິດແລ້ວພີ່ນ້ອງບັດນີ້ເນາະ. ມື້ວານນີ້ພໍ່ແລ່ນໃນນີ້ແລ້ວ ນີ້ ມື້ກ່ອນນະເຮົາມາພໍ່ແລ່ນນີ້ ມັນລົງຮູ ໂຕບັກໃຫຍ່ລົງຮູນ້ອຍໆ ລົງໄດ້ເສີຍ. ແລ່ນ ໂຕບັກໃຫຍ່ໜຶ່ງ ຫາງບັກຍາວໆ. ເບິ່ງຕະກ້າພໍ່ເຖົ້າເລີນນະພີ່ນ້ອງ ງາມໆ ອອກງາມຂະໜາດ ເບິ່ງ ຂຽວ ໄຖຫຸດແລ້ວກໍໄຖແລ້ວລະ ຖ້າແຕ່ດຳຢ່າງດຽວບາດນີ້ ອີກປະມານ 2 ທິດປາຍ 3 ທິດກໍໄດ້ດຳແລ້ວນີ້. ເຂົ້າສູ່ລະດູດຳນາແລ້ວພີ່ນ້ອງ ບັນຍາກາດເກົ່າໆກຳລັງເລີ່ມກັບມາເນາະ. ຕໍ່ໄປກໍບັນຍາກາດດຳນາ ຫາເຫັດ ວິດຊ່ວງດຳນາແລ້ວ ແລ້ວກໍເຂົ້າສູ່ປ່າລົງໂຕ່ງເນາະ. ຄິດຮອດບັນຍາກາດເກົ່າໆເນາະພີ່ນ້ອງເນາະ ມີຜູ້ໃດຄິດຮອດແດ່? ປີ້ງປາຄໍຢູ່ຂ້າງໂຕ່ງເນາະ ຄິດຮອດແລ້ວພີ່ນ້ອງ ໃກ້ແລ້ວລະເນາະ. ຊ່ວງນີ້ກະກິນເຫັດເນາະ ຕໍ່ໄປກໍເຫັດຂຶ້ນເລີ່ມອອກຫຼາຍແລ້ວບາດນີ້ ຊິເຂົ້າສູ່ລະດູການເຫັດແລ້ວບາດ ເຫັດລະໂງກ ເຫັດປວກ ເຫັດສຳມະປິ ເຫັດລວມເນາະ. ນີ້ມາໃຫ້ແມ່ອາລິດເບິ່ງ ດອກບັກໃຫຍ່ໜຶ່ງ ພໍດີຕຳແຈ່ວ. ແມ່ນ ແຕ່ລະປີບໍ່ເຄີຍເກັບໃຫຍ່ເຕັມທີ່ ເຕັມແຕ່ຄື ນີ້ໃຫຍ່ເຕັມທີ່ ໃຫຍ່ສຸດແລ້ວຕັ້ງແຕ່ເກັບມາ. ບໍ່ໄດ້ເບິ່ງ ເບິ່ງ ນີ້ຂ້ອຍເບິ່ງແຕ່ໃນບ່ອນອັນນາເຈົ້າຫັ້ນແລ້ວ ມັນໄຟໄໝ້ນະ ເບິດໄດ້ເທົ່ານີ້ລະ ແລ້ວກໍໄປຂົນໄມ້ ຂອງໄປຂົນໄມ້ ບໍ່ໄດ້ເບິ່ງບ່ອນອື່ນເລີຍ. ໄປຂົນຫຼາຍມື້ໃດກໍບໍ່ໄດ້ໄປ. ອີກສອງລົດກໍແລ້ວ. ບໍ່ໄດ້ຫຼາຍ. ບໍ່ໄດ້ຫຼາຍ ບໍ່ໄດ້ຍາກພ້ອມ ລົດພັດທະເລີນມັນໂຍນຂຶ້ນໂຍນຂຶ້ນ ມັນບໍ່ໄດ້ມີເຮືອນເດ້. ໄປກ່ອນເລີຍ ໄປກ່ອນ. 11 ຫຼັກ 12. ໄວ້ຂ້າງນອກເລີຍເດີ ໄວ້ນອກ. ສີ່ຕົວນັ້ນ ຕົວຫ້າບໍ່? 27. 30. 11 ຫຼັກ. ຕົວກ່ອນນະ 35. ນີ້ເປັນ 31 66. ໄປ ໄປຫາຜູ້ກ່ອນ. ພໍດີ 66. ນີ້ຄືລົດພັກນັ້ນບາດ ຍໍລົດເດ້ ຍໍລົດອອກມາດີກວ່າ ດຽວມັນງ່າຍ. ມັນເນາະ ໃຫ້ເຮືອນລົດລະມັນເບົາ ຄືຂອງເຮົານະ ໂອ້ ມີຫຍັງແກ້ບໍ່ໄດ້ເນາະ ສອງຮອບພີ່ນ້ອງ ໄດ້ 66 ເນາະ 66 ຫຼັກ ຍັງອີກປະມານສອງຮອບເນາະ ເພາະວ່າຫຼັກຫົວນະ 106 ຫຼັກ ປະມານ 106 ຫຼັກ 105 ຫຼັກ ປະມານຮ້ອຍໜຶ່ງເນາະ. ມັນກໍຍັງ 40 ຫຼັກເທົ່ານັ້ນໄດ້ບັດນີ້ເນາະ. ຍັງອີກ 66 ຍັງອີກ 40 ຫຼັກພີ່ນ້ອງ ບໍ່ຫຼາຍ ແມ່ນຖ້ຽວດຽວກໍໄດ້ບໍ່? ຖ້ຽວດຽວກໍໄດ້ບໍ່ຈັກເນາະ ເພາະມັນ 106 ຫຼັກເດ້ ອັນນີ້ໄດ້ 60 ກວ່າຫຼັກ. ມັນກໍຄົນໄດ້ 40 ຫຼັກເທົ່ານັ້ນ. ອີກ 40 ຫຼັກ ຖ້ຽວດຽວ. ເວົ້າງ່າຍໆ ອີກຖ້ຽວດຽວພີ່ນ້ອງເນາະ. ມ່ວນມັນເດ້. ອີກຖ້ຽວດຽວ ຖ້ຽວສຸດທ້າຍ. ຍັງ 40 ຫຼັກເທົ່ານັ້ນແຫຼະ. ສຸດທ້າຍຂີ່ລົດຈັກ. ເອີ ລົດຈັກເຂົາຢູ່ນາແຫຼະ. ໜັກຄົນ ມັນເພີ່ມສອງໜັກ. ໂອເຄ. ອອກມາໄດ້ຂີ່ໃນລົດຈັກເຂົາໂດດ. ໂອເຄ. ລົດຈັກໄປເອົາ. ແນະນຳ. ອີກຖ້ຽວສຸດທ້າຍພີ່ນ້ອງ. ເບິດເລີຍ 40 ຫຼັກ. ແມ່ນ ອັນນີ້ກອງໜຶ່ງເນາະ ຜູ້ກອງທີສອງຢູ່ຫຼັງ. ວ່າຊິເອາະ ວ່າຊິມ້າງຮົ້ວນີ້ເບິດເລີຍ ເຮັດໃໝ່ເບິດເລີຍ ອ້ອມເຮືອນໃໝ່ ບໍ່ໃຫ້ງົວເຂົ້າເລີຍນະ ໃສ່ຕາຂ່າຍເບິດເລີຍ ໄກ່ກໍບໍ່ໃຫ້ເຂົ້າ ເປັດເຮົາກໍບໍ່ໃຫ້ມັນອອກຫັ້ນເດ້. ຕ້ອງໄປກາງກອງໜ້າບ້ານ ມັນຊິໄປຈາກ ມັນບໍ່ກີດບໍ່ໜ້າບ້ານ? ເອີ ແບກໄປມັນໄກທີ່ກໍຄືກອງ ກອງວາງຫັ້ນແຫຼະນະ ບໍ່ຈັກອັນນັ້ນກໍໄຂປະຕູຕົວນັ້ນ ຊອຍເຂົ້າມາບໍ່ໄດ້ບໍ່ ມາກອງໄວ້ໃນຫັ້ນນະ ລູກ ເນາະ. ບໍ່ແລ້ວກໍຖິ້ມບໍ່ຄືຜູ້ ເອີ ມັນຈະງ່າຍເດ້ ຈະເຮັດງ່າຍເນາະ. ກອງໄກແບກໄກ. ດຽວໄປຂົນຕໍ່ກ່ອນພີ່ນ້ອງ ບັດນີ້ເນາະ ເຫຼືອລົດສຸດທ້າຍແລ້ວ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ຝາກເປັນກຳລັງໃຈ ບໍ່ຂ້າມໂຄສະນາໃຫ້ບ່າວອ້ອຍເດີພີ່ນ້ອງເນາະ. ໄປແລ້ວ ສະບາຍດີ. ເຫັດປວກກໍໄດ້ສອງດອກ.